ລ່າສຸດເກີດເຫດຄົນໄທປະທະກັບແຮງງານລາວທີ່ໄປຂາຍແຮງງານຢູ່ປະເທດໄທເນາະ, ເຊິ່ງວ່າຕໍ່ກັບເຫດການນີ້ກໍຖືວ່າມີການຕ່ອຍຕີກັນ ແລ້ວກໍມີການຂົ່ມຂູ່ກັນຕ່າງໆນານາເນາະທ່ານຜູ້ຊົມ. ດຽວເຮົາໄປເບິ່ງໃນຂ່າວນຳກັນເລີຍ. ສະບາຍດີທ່ານຜູ້ຊົມ, ກັບມາພົບກັບຊ່ອງ Talk the News ແລະ ໃນ EP ນີ້ເຮົາຈະມາເວົ້າເຖິງເຫດການທີ່ວ່າມັນເກີດຂຶ້ນ ທີ່ວ່າມີຄົນໄທ ແລະກະແຮງງານລາວຈຳນວນໜຶ່ງເນາະ ທີ່ວ່າບໍ່ເຂົ້າໃຈກັນ ແລະກະເກີດມີການທະເລາະວິວາດຊົກຕ່ອຍກັນທ່ານຜູ້ຊົມ. ເຊິ່ງຂໍ້ມູນໂຕນີ້ເຮົາຈະເອົາມາຈາກທີມງານພຸດສະດາພາມ່ວນເນາະ ທີ່ວ່າເປັນເພຈທີ່ໂພສຄລິບນີ້ອອກມາ. ຫຼັງຈາກທີ່ໂພສຄລິບນີ້ອອກມາເນາະ ກະມີຫຼາຍໆຄົນເຂົ້າໄປຄອມເມັນຕ່າງໆນານາທ່ານຜູ້ຊົມ, ເຊິ່ງກະມີຄົນໄທເນາະທີ່ມາຄອມເມັນ ແລ້ວກະຄົນລາວ, ເຊິ່ງຄົນໄທບາງຄົນກະບໍ່ໄດ້ແບບຈະເຂົ້າຂ້າງຄົນໄທແມ້ແຕ່ຢ່າງໃດເນາະ ແລະ ໃນຊ່ອງເອງເນາະ ທາງແອດມິນເອງກະບໍ່ທີ່ຈະເຂົ້າຂ້າງຄົນໄທ ຫຼືວ່າຄົນລາວທັງນັ້ນເນາະ. ເຮົາຈະໃຊ້ວິຈາລະນະຍານໃນການຮັບຊົມວ່າຝ່າຍໃດຜິດຝ່າຍໃດຖືກເນາະ, ອັນນີ້ກໍຕ້ອງໄປຕັດສິນກັນເອົາເອງທ່ານຜູ້ຊົມ. ດຽວເຮົາຈະມາເບິ່ງຄອມເມັນທີ່ວ່າຄົນໄທຄົນລາວໄດ້ໂພສເນາະ ຫຼືວ່າໄດ້ຄອມເມັນອອກມານີ້ວ່າມີຫຍັງແດ່. ສຳລັບຄົນໄທຄົນທຳອິດເນາະ ທີ່ວ່າໄດ້ໂພສກໍຄືວ່າ ຄົນໄທກໍໄມ່ໜ້າຫາເລື່ອງເຂົາເລີຍ ເຮົາກໍຄົນໄທດ້ວຍກັນນະເນາະ. ອັນນີ້ຄືໃນມຸມຂອງເຮົາເບິ່ງແລ້ວ ຄົນໄທຄົນນີ້ໜ້າຈະເຂົ້າໃຈແຮງງານລາວຈຳນວນນີ້ເນາະ. ແຕ່ກໍຍັງມີຄົນໄທຫຼາຍໆຄົນເນາະ ເຂົ້າມາຄອມເມັນວ່າ ຄົນໄທຄົນນີ້ກໍຜິດນະຄັບເນາະ, ກໍຄືວ່າບໍ່ເໝາະທີ່ຈະໄປເຮັດແບບນີ້ເນາະ, ກໍຄືວ່າບໍ່ເໝາະທີ່ຈະໄປເວົ້າແບບນີ້ໃສ່ແຮງງານຊີ້ນະເນາະ. ກໍເຂົ້າໃຈຢູ່ວ່າແຮງງານລາວນີ້ໄປຫາກິນຢູ່ປະເທດເຂົາເຈົ້າເນາະ, ໄປຫາກິນຢູ່ແຮງງານປະເທດເພິ່ນ. ສຳລັບຄວາມຄິດຂອງເຮົາເນາະ, ເຮົາກໍບໍ່ຢາກໃຫ້ຄົນໄທເບິ່ງຄົນລາວນີ້ເປັນຜູ້ບຸກລຸກ ຫຼືວ່າເບິ່ງແຮງງານຈາກຕ່າງຊາດເຂົ້າໄປເຮັດວຽກຢູ່ປະເທດໄທນີ້ນະ ເປັນຜູ້ບຸກລຸກເນາະ. ຢາກໃຫ້ຮັກແພງກັນເນາະ. ຄົນລາວເອງກໍບໍ່ຢາກຈາກບ້ານເກີດຂອງຕົວເອງດອກ, ແຕ່ເນື່ອງຈາກເສດຖະກິດຫຼາຍຢ່າງໃນປັດຈຸບັນເນາະ ຫຼາຍຢ່າງບັງຄັບ ກໍຕ້ອງໄດ້ໄປຫາເງິນຢູ່ຕ່າງປະເທດ ເພື່ອທີ່ຈະເອົາຊີວິດໃຫ້ລອດເນາະທ່ານຜູ້ຊົມ, ເພື່ອທີ່ຈະໃຫ້ມີຢູ່ມີກິນຫັ້ນແຫຼະ. ອັນນີ້ຈະເປັນມຸມມອງຄົນໄທເນາະ, ຢາກໃຫ້ຮັກແພງແຮງງານລາວເອົາໄວ້ ແລະ ສຳລັບແຮງງານລາວເນາະ ເຮົາກໍຢາກຝາກເອົາໄວ້ແນວນີ້, ແຮງງານລາວທີ່ໄປຫາກິນ ຫຼືວ່າໄປທຳມາຫາກິນຢູ່ປະເທດເຂົາເຈົ້າ ກະຢາກໃຫ້ມີມາລະຍາດໃນການໃຊ້ຊີວິດ ຢູ່ແບບສະຫງຽບເຂັ້ມຂຸ້ນ, ບໍ່ເຮັດສິ່ງທີ່ຜິດກົດໝາຍ, ບໍ່ຫາເລື່ອງປະເທດ, ບໍ່ຫາເລື່ອງຄົນອື່ນເນາະ, ບໍ່ສ້າງຄວາມວຸ່ນວາຍໃຫ້ກັບປະເທດເຂົາເນາະ, ເພາະວ່າເຮົາໄປຫາກິນຢູ່ປະເທດເຂົາ. ເພາະວ່າທີ່ຜ່ານມາກໍມີຫຼາຍໆຄົນເນາະ ທີ່ວ່າເປັນແຮງງານລາວນີ້ແຫຼະ ໄປຫາກິນຢູ່ປະເທດເພິ່ນແລ້ວ ສ້າງຄວາມປັ່ນປ່ວນ ຫຼືວ່າສ້າງຄວາມວຸ່ນວາຍໃຫ້ກັບສັງຄົມ ຫຼືວ່າເຮັດສິ່ງທີ່ຜິດກົດໝາຍເນາະ. ອັນນີ້ກໍບໍ່ຢາກໃຫ້ເຮັດທ່ານຜູ້ຊົມ, ເພາະວ່າມັນເປັນສິ່ງທີ່ບໍ່ດີ. ແລະ ເຮົາມາຕໍ່ທີ່ຄລິບນີ້ເນາະ, ກໍຄືຄລິບນີ້ເທົ່າທີ່ເຮົາເບິ່ງແລ້ວ ກໍຄືວ່າຄົນໄທຄົນນີ້ເນາະ, ອັນນີ້ເຮົາຈະເວົ້າຕາມທີ່ວ່າມີຄລິບອອກມາເນາະ, ກໍຄືວ່າຄົນໄທຄົນນີ້ໄດ້ມີການປາກສຽງ ແລ້ວກໍມີການຂົ່ມຂູ່ວ່າຈະເອົາປືນມາຍິງຕ່າງໆນານາເນາະທ່ານຜູ້ຊົມ. ຫຼັງຈາກທີ່ຂົ່ມຂູ່ໄປແລ້ວ ກໍເກີດມີວ່າຄົນໄທບຸກຄົນດັ່ງກ່າວນີ້ນະ ຍ່າງໄປຫາແຮງງານລາວຄົນນີ້ເນາະ ແລ້ວກະໃຊ້ມືຕົບເນາະ ຕົບໜ້າ ແລ້ວກະດ້ວຍຄຳເວົ້າ ຫຼືວ່າວາຈາທີ່ບໍ່ຄ່ອຍສຸພາບປານໃດເນາະ, ເປັນການດູຖູກຢຽດຫຍາມຊີ້ນະເນາະ. ອັນນີ້ກໍຄືແບບເປັນການດູຖູກກັນ, ກໍຮູ້ຢູ່ວ່າມັນເປັນຄວາມຜິດສ່ວນບຸກຄົນ, ແຕ່ກໍບໍ່ຄວນທີ່ຈະເຮັດແບບນີ້. ດຽວເຮົາໄປເບິ່ງຄລິບກ່ອນທ່ານຜູ້ຊົມວ່າຈະເປັນແນວໃດເນາະ, ດຽວເຮົາໄປເບິ່ງຄລິບກ່ອນ. ມຶງຢາກລອງຂອງເລື່ອງ ພີ່ ໃຈເຢັນລູກພີ່ ຢາກລອງຂອງ ຢາກລອງຂອງ ຕາເລີຍ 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 ຊະນະເລີຍ ຕາເລີຍ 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 ຕາເລີຍ. ຖ້າໄມ່ໃຊ່ພວກມຶງແລ້ວໃຄ? ໄມ່ຮູ້. ອ້າວ ເຂົາຮູ້ກັນໝົດແລ້ວ. ຢູ່ທີ່ນີ້ມີແຕ່ພວກຜົມແລ້ວດູດບຸຫຼີ່ອະ. ອ້າວ ຖ້າໄມ່ໃຊ່ພວກມຶງແລ້ວກູກະທືບມຶງນະ. ຖ້າມຶງບອກວ່າໄມ່ໃຊ່ພວກມຶງໃຊ່ໄໝ? ແຕ່ຜົມດູດ ດູດຈິງ ແຖວໆນີ້. ມຶງບອກວ່າໄມ່ໃຊ່ພວກມຶງໃຊ່ໄໝ? ຜົມໄມ່ຮູ້ວ່າພວກຜົມ ແຕ່ໄມ່ໃຊ່ວ່າພວກຜົມຄົນດຽວຫຼືໄງ ດູດແຖວນີ້ອະ ທີ່ດູດບຸຫຼີ່. ເອີ ຖ້າມຶງຢາກຢູ່ສະຫງົບ ມຶງກໍຢູ່ດີໆ ກິນດີໆ ກູໄມ່ວ່າ ກູໄມ່ຫາເລື່ອງໃຄ. ກູຄົນໄທແລ້ວ ກູໄມ່ຫາເລື່ອງໃຄຢູ່ແລ້ວ. ໄມ່ໃຊ່ ພີ່ໄມ່ຫາເລື່ອງ. ບາງທີພວກຜົມຂຶ້ນມາທາງໂນ້ນແລ້ວ ພີ່ກໍພູດບອກວ່າ ພວກຜົມມອງໜ້າພີ່. ກໍມຶງມອງໄໝ? ມຶງດູໄໝ? ອ້າວ ມັນ ອ້າວ ແລ້ວວັນນັ້ນໃຄຈະໄປເຂົ້າຫ້ອງລູກສາວກູ? ໄມ່ໃຊ່ ບາງທີຜົມກໍເລີກງານ ກໍຂຶ້ນມາຂ້າງບົນ ມັນກໍຕ້ອງຖືກພີ່ໃຊ່ໄໝ? ບາງທີພວກຜົມກໍໄມ່ໄດ້ຕັ້ງໃຈນະ. ຟັງກູກ່ອນ ວັນນັ້ນໃຄຈະເຂົ້າຫ້ອງລູກສາວກູ? ໄມ່ຮູ້. ພວກມຶງນີ້ແຫຼະ. ພວກກູ ຜົມໄມ່ຮູ້. ເອົາລູກສາວກູໄປຊີ້ໄໝ? ຜົມໄມ່ຮູ້. ເອີ ນີ້ກູຍັງໄມ່ ອາລົມດີກັບພວກມຶງນະ ກູໄປແຈ້ງເຈົ້າຂອງຫໍນະ ພວກມຶງຢ່າປີເຂົ້າໄປຫາລູກສາວກູ. ແຈ້ງເລີຍ ແຈ້ງເລີຍ. ມຶງໄປປ້ຳລູກສາວກູເລີຍໄງ. ແຈ້ງເລີຍ ພວກຜົມໄມ່ຮູ້. ແຕ່ພວກມຶງນີ້ແຫຼະ. ແຕ່ຜົມໄມ່ຮູ້ ແຕ່ຄົນອື່ນຜົມໄມ່ຮູ້. ມຶງເອົາໄໝ? ໃຫ້ຊີ້ຕົວໄໝ? ຜົມໄມ່ຮູ້ ແຕ່ຄົນອື່ນຜົມໄມ່ຮູ້. ກໍນັ້ນແຫຼະເດ. ອ້າວ. ມຶງກໍຕ້ອງຄວບຄຸມພວກມຶງເດ ພວກມຶງມາกี่ຄົນ ມຶງຢູ່ກັນกี่ຄົນຫ້ອງເນີ້ຍ. ດຽວກູຈະໄປບອກເລີຍ ມຶງຢູ່ກັນกี่ຄົນນະ. ຕາມຫຼັກຄົນນອກເຂົ້າໄມ່ໄດ້ນະ ຖ້າໄມ່ໃຊ່ເຊົ່າຫໍຢູ່ເນີ້ຍ. ບອກເລີຍ ບອກເລີຍ ບອກເລີຍ. ມຶງເດີນກັນເປັນພັນລະວັນເລີຍ ທັງວັນເນີ້ຍ. ບອກເລີຍ. ເຂົ້າໆອອກໆເນີ້ຍ ເດີນໄປເດີນມາເນີ້ຍ ມຶງເດີນວັນທັງວັນ ມຶງເດີນกี่ ທ່ຽວ? ບອກໄດ້ເລີຍພີ່ ບອກໄດ້ເລີຍ. ເອີ ພວກມຶງອະ ມຶງລົບກັນຢູ່ເນີ້ຍ. ໄມ່ຮູ້ ພວກຜົມໄມ່ຮູ້ ພວກຜົມໄມ່ຮູ້ກົດໝາຍພີ່. ກຽດພວກມຶງອະ ຄວາຍ. ເຂົ້າໃຈປະ? ພວກຜົມໄມ່ຮູ້ ໄມ່ຮູ້ອະ ກົດໝາຍ. ຄວາຍໝາ. ບາງທີຄົນອື່ນເຂົາກໍໄມ່ກຽດ ແຕ່ພີ່ຄົນດຽວກຽດກໍໄດ້. ກຽດມຶງໄງ. ນັ້ນແຫຼະ. ແລ້ວມຶງທຳຫຼືເປົ່າ? ມຶງທຳໄໝ? ມຶງສຽງດັງໄໝ? ສຽງດັງ ພວກສຽງດັງຈິງພີ່. ມຶງຈະຕົບແມ່ງເຂົາໃຫ້ ມຶງສຽງດັງໄໝ? ໄອ້ ມຶງສູ້ເຫລອ? ສູ້ກູເຫລອ? ກູຍິງຖິ້ມແມ່ງເລີຍ ມຶງລອງກູເຫລອ? ເອົາ ເອົາ ມາດິ. ຢ່າ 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 ຢ່າ. ມຶງອອກຫ້ອງໄມ່ໄດ້ເລີຍ. ຢ່າ ຢ່າ. ມຶງກໍລຸ້ນໄຫນ? ກູລຸ້ນພໍ່ມຶງໄງ ຄວາຍ. ຜົມກໍຮູ້. ເອີ ມຶງສູ້ເຫລອ? ມຶງສູ້ກູເຫລອ? ດຽວມຶງ ເອີ ດຽວ ຖຽງກັນ. ເອີ ດຽວເຢັນນີ້ມຶງຮູ້ແຫຼະ ມຶງໃຫຍ່ອະ ມຶງເກົ່າໄໝ? ເກົ່າໄໝ? ມຶງເກົ່າໄໝ? ຄວາຍ ເກົ່າໄໝ? ຫາເດັກເມື່ອວັນຊືນນີ້ ຄວາຍ. ໃຈເຢັນພີ່. ກູຈະຂີ້ໃສ່ປາກແມ່ງເລີຍ ຄວາຍໝາ. ມຶງວ່າກູອາຍຸເທົ່າໄຫຼ່? ຄວາຍ ກູ 50 ຫົວເລີຍ ຈະຕົບແມ່ງເຂົາໃຫ້ເລີຍ. ມຶງຈະລອງຂອງໄໝ? ເອີ ດຽວກູເອົາປືນມາໃຫ້ ມຶງຢາກລອງຂອງໄໝ? ມຶງຢາກຕາຍໃຊ່ໄໝ? ຮະ ໄອ້ສັດ. ກູຢູ່ມານີ້ 10 ກວ່າປີ ກູຢູ່ຫໍເນີ້ຍ ໄມ່ມີໃຄເດືອດຮ້ອນເລີຍ. ພວກມຶງມາເນີ້ຍ ກວນສົ້ນຕີນກູເລີຍ ໄອ້ເຫ້ຍ. ມຶງເກົ່າແລ້ວ ມຶງວ່າມຶງເກົ່າອະ ມຶງຢູ່ປະເທດມຶງອະ ມຶງກັບມາ ມຶງມາທຳງານປະເທດໄທ ມຶງເກົ່າອະ ມຶງເກົ່າໄໝ? ມຶງເກົ່າໃຊ່ໄໝ? ຄວາຍ ມຶງມີกี่ຄົນເນີ້ຍ ມຶງນັບມາເລີຍ ໄອ້ເຫ້ຍ ກູມີເປັນຮ້ອຍ ໄອ້ສັດ. ມຶງຈະເອົາກັບກູໄໝ? ມຶງຢາກທຳງານໄໝ? ຫຼືວ່າມຶງຈະກັບປະເທດມຶງ? ໄອ້ຊິບຫາຍ. ຮະ? ມຶງຈ້ອງໜ້າກູມີອະໄລ? ເອີ ພີ່ ໃຈເຢັນພີ່. ຮະ? ມຶງຈ້ອງໜ້າກູມີອະໄລ? ໃຈເຢັນລູກພີ່. ໂອເຄ ມຶງຈ້ອງໜ້າກູອະໄລ? ມຶງລຸ້ນໄຫນ? ມຶງອາຍຸເທົ່າໄຫຼ່? ໄອ້ຊິບຫາຍ ມຶງອາຍຸເທົ່າໄຫຼ່? ມຶງຢາກລອງຂອງໃຊ່ໄໝ? ເນີ້ຍ ຖາມລູກພີ່ມຶງ ມຶງຢາກລອງຂອງໃຊ່ໄໝ? ມຶງຢາກລອງຂອງໃຊ່ໄໝ? ພີ່ ໃຈເຢັນລູກພີ່. ຢາກລອງຂອງ ຢາກລອງຂອງ. ຕາຍເລີຍ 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 ຊະນະເລີຍ ຕາຍເລີຍ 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 ຕາຍເລີຍ. ມຶງຈົກ ຈົກລ້ານ. ໃຈເຢັນ ຮູ້ໆ ເວີຍ ຮູ້ໆ ເວີຍ ຮູ້ເລີຍ ຕາຍ ໄມ່ ຮູ້ໆ ຮູ້ໆ ກໍປະຈຸບັນນີ້ຈົກເລີຍ. ຕາຍ ຕາຍ ຕາຍ. ຈະຍົກຢາຕົວ ຈະຍົກຢາຕົວ. ຕາຍ ດຽວມັນຕາຍ ດຽວມັນຕາຍ. ຈະຍົກຢາຕົວ ຈະຍົກຢາຕົວ. ດຽວມັນຕາຍ. ເຮີ້ຍ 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 ເອີ ບອກໄວ້ ນີ້ຄືເພື່ອນ ເພື່ອນນ້ອງນະ ໃຫ້ທຳມານະ. ໃຈເຢັນພີ່. ມຶງຢຸດໄໝ? ມຶງຫຼິ້ນກັບກູນະ. ເອີ ມຶງຢາກໄປທຳງານໄໝ? ດຽວພรุ่ງນີ້ມຶງເຈີ ມຶງໜັກກວ່ານີ້. ໃຈເຢັນພີ່. ໜັກກວ່ານີ້ນ້ອງ. ໃຈເຢັນ ໃຈເຢັນພີ່. ມຶງທຳເປັນສ້າຊິບຫາຍ. ພໍ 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 ພີ່ ເຂົາລອງແລ້ວ ເຂົາລອງແລ້ວພີ່. ພໍລະ. ເຄ ໄປເອົາປືນພໍ່ມາ. ເອີ ໄປເອົາປືນພໍ່ມາ ໄປເອົາປືນມາ. ຢ່າຕະເລີຍ ເຮັດເລີຍຕະທີນີ້ຍັງ ນີ້ ກິນໜ້ອຍ ເອົາແລ້ວເຮັດຫຍັງ. ແລະທີ່ຜ່ານໄປກໍຄືຄລິບທີ່ວ່າມີການໂພສໂດຍເພຈທີມງານຜູ້ສັດທາພາມ່ວນເນາະ. ເຊິ່ງຕໍ່ກັບເຫດການນີ້ກໍຖືວ່າເປັນເລື່ອງທີ່ມັນບໍ່ເໝາະສົມປານໃດເນາະ ແລະກໍຢາກໃຫ້ທຸກຄົນບໍ່ຕ້ອງຕັດສິນວ່າແຮງງານລາວເປັນແຮງງານທີ່ບໍ່ດີເນາະ. ແຮງງານທີ່ດີກໍມີ ແຮງງານທີ່ບໍ່ດີກໍມີ. ແລະສຳລັບຄົນໄທເອງກໍຕ້ອງຮັກແພງກັນເອົາໄວ້ຫັ້ນແຫຼະເນາະ. ບໍ່ມີຫຍັງຊິເວົ້າຫຼາຍ ເພາະວ່າການທີ່ເຮັດແບບນີ້ມັນກໍມີຜົນກະທົບຕໍ່ກັບສັງຄົມຫຼາຍຢ່າງ. ແລະສຸດທ້າຍນີ້ກໍຢາກຂໍຝາກເຖິງແຮງງານລາວທີ່ວ່າໄປຂາຍແຮງງານຢູ່ປະເທດໄທເນາະ. ອັນນີ້ຢາກໃຫ້ສຶກສາກົດລະບຽບ ຫຼືວ່າກົດໝາຍຂອງປະເທດເພິ່ນໃຫ້ດີ ກໍຄືວ່າເລື່ອງອາຊີບສະຫງວນ ຫຼືວ່າກົດລະບຽບຫຍັງຕ່າງໆເນາະ. ອັນນີ້ບໍ່ຢາກໃຫ້ລະເມີດທ່ານຜູ້ຊົມ. ອັນນີ້ສຶກສາເອົາໄວ້ເນາະ ເພາະວ່າໃນຊ່ວງທີ່ຜ່ານມາເຮົາກໍໄດ້ນຳສະເໜີໄປແລ້ວ ອາຊີບສະຫງວນຂອງປະເທດໄທເນາະ. ອັນນີ້ກໍໄປສຶກສາເບິ່ງໄດ້. ອັນນີ້ກໍຝາກໄວ້ດ້ວຍຄວາມເປັນຫ່ວງເປັນໃຍຈາກທາງຊ່ອງຂອງເຮົາເອງເນາະທ່ານຜູ້ຊົມ. ແລະທັງໝົດກໍຄືຂໍ້ມູນເລັກໆນ້ອຍໆທີ່ເຮົາເກັບມາຝາກທ່ານຜູ້ຊົມໃນມື້ນີ້. ສຳລັບທ່ານຜູ້ຊົມຄົນ ນໃດມີຄວາມຄິດຄວາມເຫັນ ຢາກຕຳໜິຕິຕຽນ ກໍສາມາດຝາກໄວ້ໄດ້ພາຍໃຕ້ຄອມເມັນຂອງເຮົາ ແລ້ວເຮົາຈະເຂົ້າໄປອ່ານ ແລະ ກໍຕອບແລກປ່ຽນປະສົບການນຳກັນ. ແລະ ສຳລັບທ່ານຜູ້ຊົມຄົນໃດມີຄວາມຄິດຄວາມເຫັນ ຢາກຕຳໜິຕິຕຽນ ກໍສາມາດຝາກໄວ້ໄດ້ພາຍໃຕ້ຄອມເມັນຂອງເຮົາ ແລ້ວເຮົາຈະເຂົ້າໄປອ່ານ ແລະ ກໍຕອບແລກປ່ຽນປະສົບການນຳກັນເນາະ. ຢ່າລືມສະໜັບສະໜູນກັນໂດຍການກົດຕິດຕາມຊ່ອງ. ຂໍຂອບໃຈ.